संबलपुर बिक्री होउछे नियमगिरीर सपुरी। मौसा मौसी माने रायगड़ा नु आसिकिना नियमगिरीर सपुरी माने बिक्री करुछन। तो ये सपुरी देसीटा आर आप माने जानिछन जे सपुरी बहुत लोग जूस बनेकरी पीसन, तारपरे जाम बंसी सपुरीर आरु आचार बंसी। तो केंता हिसाबे लोग माने सपुरी घिनुछन, चाहिदा काणा अछे देखुनी भिडियो ने। जुहार, आपनको स्वागत करुछे मैं प्रीति सोना। आपने देखुछन आम टुकेल पावर रो पहरा। रायगड़ा डिस्ट्रिक्ट में। अच्छा, ई जे सपुरी आनी छो केनाडा चास करा जेसी के मास में? एटा वर्ष के थोरे चास हिस आषाढ़ मास से। आषाढ़ मास चल केन माने गे चास को? कुटिया लोग माने केन एरिया ने? एटा नियमगिरी एरिया ने हिस। बाकी एरिया ने हिस नहीं। तुमे के दाम छो? हमें गिनी करी आनु छो। केते के जी आनलो? केन तो करे आनलो? केजी ने नाय फीस ने किनु छो। डेंगू तो 500-600 माल बिकुछ चेष्टा होचे। ଶ୍ରାବଣ ଲାଷ୍ଟ ଏଇଟା କେ ଆପଣ ଆମର ଆଡେ କହିସନ୍, ଭୁଇ ପନସ ବି କହିସନ୍, ତାପରେ ସପୁରୀ ବି କହିସନ୍। ସପୁରୀ ବି କହିସନ୍? ଆଇ ଖରାପ ପୁରୀ ନ ହେଇଗା? ଏଇଟା ବେଶୀ ଦିନ ରହିଲେ ଖରାପ ହେଇ ଯିବା। ଏଇଟା ଆପଣ କେ କି ଆନିଛନ୍? କେ କେନ୍ତା ବିକ୍ରି କରୁଛନ୍? ଏଇଟା ମୁଇଁ ଗୋଟେ ଲୋଡ଼ ଆଣିଥିଲି 3,500। ଏଇଟା ଗୋଟେ ଲୋଡ଼ 3,500 ତ ମୋର ପଡ଼ିଥିଲା 30,000 ଟଙ୍କା। ମୋର ଗାଡ଼ି ଭଡ଼ା ଯିବା ଏଇନେ 10-11 ହଜାର ଯିବା, ମୋତେ ମିଳିବା 12,000-10,000 ମିଳିବା। ମୁଁ ହିସାବ ନେଇ କରେ ବୁଝିଲ କି, ଗୋଟେ ଲୋଡ଼ ତ ଆମେ 2 ଦିନ ବିକ୍ସୁ। ଲୋକାଲ ଦେଶୀ ସପୁରୀ, ଟେଷ୍ଟ ବି ଭଲ ଅଛି, ମିଠା ଅଛି। ରେଟ୍ ରେଟ୍ ବି ବଢ଼ିଆ ଅଛେ ମାର୍କେଟରେ, ସବୁଆଡ଼େ ଛେନକା ରେଟ୍ ଯେନ୍ ହିସାବ ନେଉଛନ୍ ଇମାନେ ଭଲ ରେଟ୍ ଦେଉଛନ୍। ଆଉ ମୋତେ ନାଇଁ ଭଲ ଲାଗିଲା, ରେଟ୍ ଠିକ୍ ଅଛେ। 100 ଟଙ୍କାରେ ଦେଇଛନ୍ ଇମାନେ, 6ଟା ଦେଇଛନ୍, 5ଟା ଦେଉଛନ୍। ଏ ଜୁସ୍ ହେବା, ଆଚାର ହେବା, ଇଟା ବନାମା ଖାଇବାର୍ ଲାଗି, ଆଉ କାଣା ହେବା। ଦେଖିଲେ ଯେ କେନ୍ତା ହିସାବରେ ସମ୍ପୁରୀ ବିକ୍ରି ହେଉଛେ ସମ୍ବଲପୁରର ବଜାରରେ। ମଉସା ମାଉସୀ ମାନେ ସେମାନେ ରାୟଗଡ଼ାନୁ ଆସିକିନା ତାଙ୍କର ଗାଡ଼ି ଭଡ଼ା କରିକିନା ଏଇ ସପୁରୀ ବିକ୍ରି କରୁଛନ୍। 2 ମାସ ତ ହେସି ସପୁରୀ, ଆଦିବାସୀ ଲୋକମାନେ ଏଇଟା ଚାଷ କରସନ୍। ଆର୍ ଆପଣ ଜାଣିଛନ୍ ଯେ ସପୁରୀର ବହୁତଟେ ହେଲ୍ଥ ଗୁଣମାନେ ଅଛେ, ଦେହ ଲାଗି ବହୁତ ଭଲ ହେ ସପୁରୀ। ଆର୍ ହେଇଥିର୍ ଲାଗି ବହୁତ ଲୋକ ନେଇକିନା ଯାଉଛନ୍। ଦାମ୍ଟା ଦେଖ୍ମା ବେଲେ ଏଇଟା 50 ଟଙ୍କାର କେତେ ଲୋକ 3ଟା ଦେଉଛନ୍, ଆର୍ କେତେ ଲୋକ 100 ଟଙ୍କାର 5ଟା ଦେଉଛନ୍। ତ ଆପଣମାନେ ନିହାତି ଭାବେ ଯଦି ଖାଇସନ୍ ସପୁରୀ, ସମ୍ବଲପୁରର ମାର୍କେଟ୍ରେ ବିକ୍ରି ହେଉଛି ଦେଶୀ ସପୁରୀ, ନେଇକିନା ଯାଉ। ଜୁହାର। ମହରା।